ଆଉ ଉତ୍ପାଟନ କରିବା ଅଯୋଧ୍ୟା ନଗରୀ ଫିଙ୍ଗି ଦେବା ଗାଧ ସମୁଦ୍ର ମଧ୍ୟ पुतुरा काका आउ गोटे कथा जानिचु की कथा काका जो राम राम अच्छा तार जो सुंदरिया सीटा छु हाँ काका ताको देबे आनी दियंतु त मातुपुर को काई त हे हकु हकु करची आउ काका तुम्हें ठीक कही छो काका पुतुरा यथार्थ वचन कही अच्छ तुम्हें रामर घरणी सीता को धरी आने मधुपुरी कराइबा राजराणी आउ तार अतुट चौबन्य भोग करिब ही लवणासुर नारायण नारायण श्रीमन नारायण एटा कोउटी दिला बाबा चिचा क्यों पसी आइला देवर्षि कुशल रे अछंदी तो सम्राट लवणा प्रणाम देवर्षि संगे संगे मोर मध्य कला देवर्षि नारायण नारायण आज किंबा गमन मधुपुरे मोर नारायण नारायण देखी नहीं बहुत दिन जणु तुमर ये मधुपुर कंटक अच्छा अच्छी किबा कुशल ना कुशल आहा सेति पई आसी अछि बुझी आहा केते आपणार ठीक कहि छ देवर्षि कुशल किंबा कुशल लवणा हेले देवर्षि कोनी कोन लवणा ए महादर्पी लवणर नारायण नारायण ए महादर्पी लवणर देहरे प्रयोज्य हुए खाली प्रतिशोधर बन्ने नारायण नारायण न बुझी न मुई एहार कारण त्रिपुरा विजयी तुम्हें सम्राट लवण कहा परे क्रोध मान कर की कारण देवर्षि न जान कि मुनिवर अयोध्या नरेंद्र न जान कि मुनिवर अयोध्या नरेंद्र दशरथ सुत से नाम रामचंद्र से पापी ए दोष करी अछि लंका आपरे कहला जानी छना कहंतु राजा ए नौ केसी आई मोर करी छी संपद ए नौ केसी आई मोर करी अछि संपद सेई तो शहरत सुत करिबा को ताहा को बिना मातुल मदसानर करिछि निहत मातुल मदसानर करिछि निहत ए पाद वर्ष करी मुई करी अछि सत्य नरखिबी मुई जणे ए तृप्त हेबी रक्त आछुति ये पाद वर्ष करी मुही करी अछि अयोध्यारे रघुवंश करी विनाश नरखिबी मुही जणे अरे तृप्त हेबी रक्त आछुति
দেবর্ষি রাবণা ইয়ে শ্রীরাম সপক্ষে যাবে দেবসুর নর শ্রীরাম সপক্ষে যাবে দেবসুর নর সর্বে মিলি আসি যাবে করিবে সমর নাই তাঙ্ক পরি ত্রাণ নরি কয়ে হইবে নি নারায়ণ দেবর্ষি নারাୟଣ କିନ୍ତୁ ରାଜା ଏ ତୁମ ପୁତ୍ର ସଂଗ୍ରାମ ହେଉଛି ପ୍ରଭୁ ଶ୍ରୀରାମଙ୍କର ପରମ ଭକ୍ତ ଦେବର୍ଷି ହଁ ରାଜା ଶୟନେ ସପନେ ପୁଣି ସଦା ଜାଗର ଏ ଦେବର୍ଷି ରାବଣ କରେଇ ତୁଣ୍ଡରେ ସେଇ ପ୍ରଭୁ ଶ୍ରୀରାମଙ୍କର ଗୁଣଗାନ କିନ୍ତୁ ରାଜା କରିଛ କି ତୁମେ ତାର ପ୍ରତିକାର ଦେବର୍ଷି ନାରାୟଣ ନାରାୟଣ କଣ କହିଲ ତୁମ୍ଭେ ମୋର ପୁତ୍ର ସଂଗ୍ରାମ ମୋର ପୁତ୍ର ସଂଗ୍ରାମ ଶୟନ ସପନେ ଗାନ କରେ ସେହି ଶ୍ରୀରାମର ନାମ ରାଜା ନାଇଁ ଅସମ୍ଭବ ଏହା କେବେ ନୁହେଁ ସତ୍ୟ ଦେବର୍ଷି ରାଜା ଆରେ ମହାଦ୍ରପୀ ଲବଣର ନାରାୟଣ ମହାଦର୍ପୀ ଲବଣର ଦେହରେ ଜଳି ଉଠେ ପ୍ରତିଶୋଧର ବନ୍ଧେ ରାଜା ଆଉ ତୁମ୍ଭେ କହୁଅଛ ମୋର ପୁତ୍ର ସଂଗ୍ରାମ ଗାନ କରୁଛି ସେହି ନର୍କ କୀଟ ଶ୍ରୀରାମର ନାମ ଶୁଣ ଲବଣାରେ ଶୁଣ ଲବଣାରେ କହୁଛି ତତେ ବୁଝାଇ କୁହନ୍ତୁ ଦେବର୍ଷି ଲବଣାରେ କହୁଛି ତତେ ବୁଝାଇ ଏ ଦେବର୍ଷି न हुआ तेरा चिता दया करो न हुआ तेरा
পবিত্র নাম গণ্ঠি ধন করে রাম নাম অমৃত শিখাউছি মাত রাম নাম অমৃত শিখাউছি মাত তেণু রাম বুঝাই নারায়ণ নারায়ণ রাজা দেবর্ষি ହଁ ରାଜା ତୁମ ନାରୀ ହେ ତୁମ ନାରୀ ଶିଖାଉଛି ତୁମ ପୁତ୍ରକୁ নাই ମନ୍ତ୍ର କଣ କହିଲ ଦେବର୍ଷି? ନାରାୟଣ ରାଣୀ ମୋର ଶିଖାଉଛି ପୁତ୍ରକୁ ରାମ ନାମ ଗାନ। ହଁ ରାଜା নাই দেবর্ষি ନାରାୟଣ ଅସମ୍ଭବ ଲାଗେ ତୁମ ଶୁଣି ତୁମ୍ଭ ବାକ୍ୟ। ନାରାୟଣ ନାରାୟଣ ଆରେ ଲବଣା ମୋହି ଲବଣ ଆଉ ଲବଣା ପ୍ରତି ଲବଣା ପତ୍ନୀ ଚପଳା ସେ ପୁଣି ଗାନ କରିବ ରାମ ନାମ। ଗୋପନୀୟ ତଥ୍ୟ କରିଲି ବ୍ୟକ୍ତ ସନ୍ଧେୟ ତ ରାଜୀବ গোপনীয় তথ্য কৰিলি ব্যক্ত সন্ধেয় তো রাজীব দেবর্ষি ଯିଏ ଶତ୍ରୁତର ତାଙ୍କର ଠାକୁର ଯିଏ ଶତ୍ରୁତର ତାଙ୍କର ଠାକୁର ନରସିଂହ ଗୀତେ କହି ଦେବର୍ଷି ନାରାୟଣ ରାଜା ବୁଦ୍ଧି ବିଚାରିଣ ଆହେ ବୁଦ୍ଧି ବିଚାରିଣ ତୁମେ କାର୍ଯ୍ୟ କରୁଥିବ ନାଇଁ ଦେବର୍ଷି ନାଇଁ ନଚେତ୍ ତୁମର ମାନ ସମ୍ମାନ ସବୁ ମିଶିଯିବ ଏ ବସୁଜା ଦେଖାରେ ଦେବର୍ଷି ସବୁରି ମୂଳର କାରଣ ହେବେ ତୁମରି କକା ଦିକଳା ଦେବଶୀ ଆଉ ସର୍ବଶେଷରେ ତୁମେ ଜପ କରୁଥିବ ନାରାୟଣ ନାରାୟଣ ଶ୍ରୀମନ ନାରାୟଣ ଦେବଶୀ দেবর্ষি କାକା ବତୁରା ଏହା କ'ଣ ସତ୍ୟ? ବତୁରା ପୁତ୍ର ମୋର ଗାନ କରେ ଶୟନେ ସପନେ। ବତୁରା କାକା ବତୁରା ବତୁରା ରେ ବତୁରା ବିଲକୁଲ ବିଲକୁଲ ସତ୍ୟ ବତୁରା এই কাকা ବତୁରା আরে আজ যায় কিম্বা আজ যায় কিম্বা মোর আগে নকল প্রকাশ বতুরা তু হি ମଧ୍ୟ ତାଙ୍କ ସଙ୍ଗେ ହୋଇଅଛୁ ମେଳି। নাই বতୁরা আরে রক্ষা নাই তোর মূর্খ দেবী তেতে উপযুক্ত শিক্ষা দেবী মোহিত হতে উপযুক্ত শিক্ষা নাই বতুরা জয় শিব শম্ভ
ମତେ କିମ୍ବା ଦୋଷ ଦଉଛୁ ପୁତୁରା ମୋର କିଛି ଭୁଲ ନାହିଁ ରେ ପୁତୁରା তাহলে কিয়ে সেই মূর্খ আরে হত্যা করিবি তাকো নির্দয় অন্তরে ପୁତୁରା ମତେ ପରା ରାଣୀ ମା କରିଥିଲେ ମନା ସେଥିପାଇଁ ଶିକ୍ଷା ମୋର ମିଳେ ମୁଁ କରିନି ପକା বিশ্বাসঘাতক পুতୁରା পড়ামর রাজ্যରୁ পুতୁରା পড়ামর রাজ্যରୁ পুতୁରା তাহলে জীবন্ত ভক্ষণ করিবি তোতে জানি ছবি কলা কাকা পুতୁରା আরে লবণ তোর বাক্য বহুত বাধিলা রে বহুত বাধিলা আবে রানী বাক্য তুই করিছু পালন মোর আগে ন করিলু প্রকাশ ক্ষমা দেলি এই বার তোতে ক্ষমা দেলি এই বার তোতে এই ঘেণি চলি ଯିବି রানী অন্তপুর ଆଉ ନିର୍ଜନେ ରହି ଦେଖିବି ଦୁଷ୍ଟ କିପରି ରାମ ମନ୍ଦିରେ ହୁଏ ଉପାସିତ আরে বোঝাইবি সেই মাতা পুত্র দুহ ଆଉ ବାକ୍ୟ ମୋର କରିବେ ଅମାନ୍ୟ জীবন্ত সমাধি দেবী দয়া মায়া স্নেহ ସବୁ ভুলিଯିବି লবণাসুর দেহরে জଳି উঠে মাতুଳ ହତ୍ୟାର ପ୍ରତିଶୋଧ ଚରମ ପ୍ରତିଶୋଧ শালা রান্ডে পিলা মারিব এ রান্ডে পিলা মারিব শালা বহুত বাতালে ইয়ে মারিব শালা রান্ডে পিলা মারিব রে শালা ততে সেই রাম মারিব শালা মু তোর ককা শালা চাকর বেরিকা কঠাউছি মো সিংহাসন ছড়াইকি নেইকি শালা মারিব রে পুতুরা তু মারিব এটা মারিব রে হেলানি বড় এইটা মরিব রে হেলানি বড় তুপা হায় কক্কা মুই চুটি ধরি তাই যা হইরা গ্রত এইটা ডরাই গন্ধাই বড়কু দেখাই কহে মতে বইমা
मरिबा अरे सिंहासन दाबी कले जाए देबी मुह को मारुती ना तपस्या करो पूरी जाएगा प्राण हुई कोठा को नाई रे बाप एठौ केमिति पळाई गया ए सळा रांड बिला जेमिति होते बात होउची सळा देई दब भल किना नाई बाप किपरि कटि बय बाबा दोष जाए कौटी पुरोहित देखी गोटे साहाड़ा गछ को बा है जीवी बाड़ुआ दोष तो कटि जीवा आ कौन करे।